ອັນນີ້ຊິເປັນກ້ວຍຕີບຈັນ ກ້ວຍຕີບຈັນ ກ້ວຍຕີບຈັນໃນຄວາມຈິງນີ້ປູກຍາກເດ້ພີ່ນ້ອງ ຖ້າວ່າບຸນວາສະໜາບໍ່ມີນີ້ບໍ່ຢາກຂຶ້ນ ແລ້ວກໍບໍ່ຢາກງາມເນາະ. ກ້ວຍຕີບຈັນນີ້ສຳຄັນເດ້ພີ່ນ້ອງເອີຍ. ອັນນີ້ກໍອອກມາສວນພີ່ນ້ອງ ອອກມາຮົ້ວມາສວນຄືເກົ່າ. ອັນນີ້ກໍຄືສວນຜັກເນາະ ຂອງແມ່ແຂກເນາະ ເພິ່ນກຳລັງບຸກເບີກໝາກຖົ່ວເນາະພີ່ນ້ອງ ໝາກຖົ່ວທຳມະດານີ້ແຫຼະ ໝາກຖົ່ວທີ່ວ່າກະປ໋ອງເຮົາ ເພິ່ນກໍໃຊ້ຄ້າງເນາະ ແຕ່ວ່າໃຊ້ຄົນທີ່ວ່າ ອັນ ມາປູກ ອາໄສທີມງານເພິ່ນນີ້ແຫຼະເນາະ ມາປູກນີ້ ເພິ່ນກໍຫາລົງໜານໃໝ່ໆ ເພາະວ່າໝາກຖົ່ວກະປ໋ອງ ແຕ່ວ່າດິນກໍແຂງເຕີບເນາະ. ຈັກໜ້ອຍບ່າວແປງຊິໄປຖ່າຍບ່ອນດິນເພິ່ນດຸດ ເພິ່ນຊິລົງອັນ ຜັກກາດຜັກຊີກວ້າງເຕີບພຸ້ນແຫຼະ ບໍລິເວນດິນກໍໄດ້ພີ່ນ້ອງເນາະ ປະມານຊິກໍຫຼາຍເຮັກຕາເຕີບເນາະພີ່ນ້ອງເນາະ ເພິ່ນດຸດເກດເດີ່ນບໍລິເວນ ບໍລິເວນດິນກໍເພິ່ນເອົາລົດມາເກດມື້ວານນີ້ ກໍຄືເປັນວັນທິດເນາະ ຜ່ານມານີ້ ເພິ່ນຊິລົງໃສ່ທຸກຢ່າງ. ປີກາຍນີ້ລະເພິ່ນປູກມັນຕົ້ນ ແຕ່ວ່າມັນບໍ່ໄດ້ຮັບໝາກຜົນດີ ມັນບໍ່ງາມເນາະ ແຕ່ກໍເລີຍປ່ຽນແຜນການໃໝ່. ດິນນີ້ກໍກວ້າງເຕີບ ຕົວນັ້ນກໍໜອງປາເນາະ ປາລ້ຽງກໍຫຼາຍຢູ່. ໄຟກໍເຖິງແລ້ວເນາະພີ່ນ້ອງ ເພິ່ນທາງເຂົ້າມາຈາກຫົນທາງທີ່ວ່າເພິ່ນເກດຢາງໃໝ່ໆ ກໍເຂົ້າມານີ້ກໍປະມານໄດ້ຢູ່ກວ່າ 200-300 ໂລເນາະ ປານນັ້ນລະ ບໍ່ໄກປານໃດ. ອັນນີ້ກໍສວນ ເດີ່ນສວນ ຕໍ່ໄປກໍຖືວ່າຊິເຮັດຫຼາຍຢ່າງຢູ່. ອັນນີ້ກໍເພິ່ນຊິການພັດທະນາເນາະ ກໍຄືບ່ອນປະຕິບັດທຳ ກໍຄືຊິເຮັດວັດປ່າເນາະ ເພາະວ່າໃຫ້ຄົນອອກຕົນຍາດໂຍມເນາະ ໃຜຢາກມາປົວພະຍາດເນາະ ຫຼືວ່າແນວໃດກໍໃຫ້ພີ່ໃຫ້ນ້ອງຕິດຕາມເບິ່ງເນາະ. ເພິ່ນກໍ ດຽວນີ້ເພິ່ນກໍຍັງເມືອກຸງເທບເນາະ ເມືອກຸງເທບ ປະມານວັນທິດເພິ່ນກໍມາ. ອັນນັ້ນກໍບໍລິເວນດິນ ເພິ່ນໃຫ້ຣີວິວດິນເບິ່ງເນາະ ວ່າພຽງຫຼືຕື້ນຫຼືເລິກສ່ຳໃດເນາະ. ນີ້ ຕົວນີ້ກໍເປັນທາງເຂົ້າ ທາງເຂົ້ານີ້ເພິ່ນກໍຊິໄດ້ໃສ່ປະຕູໃໝ່ເນາະ ມັນສະບາຍ. ຕອນນີ້ຍັງໃສ່ປະຕູສອດຢູ່ພີ່ນ້ອງເນາະ. ອັນນີ້ກໍຄືຄົນງານເພິ່ນປູກຜັກຢູ່ນີ້. ສວນກ້ວຍນີ້ກໍຫຼາຍ ອັນນີ້ກໍກຳລັງເປັນເນາະ ກ້ວຍນີ້. ກ້ວຍນີ້ຊິມີທຸກຊະນິດເນາະ ໃນສວນເພິ່ນນີ້ເນາະ ເປັນກ້ວຍອ້ອຍຊອຍປີນີ້ຖືວ່າຫຼາຍພີ່ນ້ອງເອີຍ ນີ້ຫຼາຍ. ເພິ່ນຈັກວ່າເພິ່ນຊິປູກໄວ້ເນາະ ເພິ່ນຊິປູກໄວ້ນີ້. ອັນນີ້ຊິເປັນກ້ວຍຕີບຈັນ ກ້ວຍຕີບຈັນ ກ້ວຍຕີບຈັນໃນຄວາມຈິງນີ້ປູກຍາກເດ້ພີ່ນ້ອງ ຖ້າວ່າບຸນວາສະໜາບໍ່ມີນີ້ບໍ່ຢາກຂຶ້ນ ແລ້ວກໍບໍ່ຢາກງາມເນາະ. ກ້ວຍຕີບຈັນນີ້ສຳຄັນເດ້ພີ່ນ້ອງເອີຍ. ໂອ້ ຫຼາຍ ຕົວນີ້ອອກມາແລ້ວ. ໃບຕອງກ້ວຍນີ້ກໍຂາຍໄດ້ເນາະພີ່ນ້ອງເນາະ ເພາະວ່າເຮັດໄດ້ຫຼາຍຢ່າງ ຕອງກ້ວຍນີ້ເນາະ ຫໍ່ເຂົ້າຕົ້ມ ຫໍ່ສົ້ມ ຫໍ່ຫຍັງກໍແມ່ນໄດ້ໃຊ້ງານ. ຕົ້ນກ້ວຍນີ້ຈົນບໍ່ມີຂາຍເນາະ. ກ້ວຍນີ້ກໍຫຼາຍພີ່ນ້ອງເຮົາ ແລ້ວກໍມັນຕົ້ນນັ້ນກໍຫຼາຍ ຕົ້ນເພິ່ນ. ຕົວນີ້ກຳລັງເລີ່ມອອກ ຫາກປີນີ້ ປີນີ້ຫັກແລ້ວ. ຕົວນີ້ຈັກຫວີເນາະ ໜຶ່ງ ສອງ ສາມ ສາມຫວີເນາະ ຕົວນີ້ເນາະ. ຕົວນີ້ເປັນກ້ວຍນ້ຳເດີ ຕົວນີ້ເດີ ກ້ວຍນ້ຳ. ກ້ວຍທະນີກໍມີເນາະ ອັນນີ້ກໍສຽງໄຟກໍມີ ກໍໂບງ ກໍໜໍ່ໄມ້ໄລ່ ມີຄົບຊຸດເນາະ ໄມ້ດູ່. ອັນນີ້ກໍຕົ້ນອັນ ມັນຕົ້ນ ອັນນັ້ນມັນຕົ້ນເຮົານີ້ ອັນນີ້ເນາະ. ຣີວິວໃຫ້ ບ່າວແປງໄດ້ຣີວິວໃຫ້ພີ່ໃຫ້ນ້ອງໄດ້ເຫັນເນາະ ເພາະວ່າສວນແມ່ແຂກນີ້ຖືວ່າເພິ່ນຊິໄດ້ໃຫ້ມີທຸກຊະນິດຕໍ່ໄປເນາະ ເພິ່ນຊິປູກ ຈະວ່າເລີ່ມເກດ ຈະວ່າ FC ຫຼືວ່າເພິ່ນໃຫ້ຣີວິວສວນໃຫ້ເບິ່ງແດ່ວ່າເພິ່ນກໍຢູ່ກຸງເທບເນາະ ກໍທ່ຽວໄປທ່ຽວມາພີ່ນ້ອງເນາະ. ອັນນີ້ບໍລິເວນດິນກໍກວ້າງພີ່ນ້ອງ ຈຳຮົ້ວພຸ້ນນະເນາະ ພຸ້ນໜອງສະ ກວ້າງຫຼາຍພີ່ນ້ອງເນາະ. ເກດລະ ເພິ່ນຊິລົງຫຼາຍຢ່າງເນາະ ໃຜຢາກປູກຢູ່ປູກກິນມາໂລດ ນ້ຳມີ ນ້ຳໃສໄຟສະຫວ່າງມີ ນ້ຳຫົດໜອງສະ. ຈັກໜ້ອຍບ່າວແປງຊິຍ່າງໄປໜອງສະເນາະ ໄປຖ່າຍໃກ້ໆໃຫ້ເບິ່ງເນາະພີ່ນ້ອງເນາະ. ນີ້ ຄລິບນີ້ກໍຖືວ່າມາຣີວິວສວນກ້ວຍ ສວນກ້ອຍ ອ້ອຍເນາະ ຂໍໂທດຂໍອະໄພ ຂໍໂທດຂໍອະໄພ ກັນສັ່ນບໍ່ມີເນາະພີ່ນ້ອງເນາະ. ຕົວນີ້ບໍ່ມີກັນສັ່ນເນາະ ຢາກຍຸກຍິກຍຸກຍິກຈັກໜ້ອຍເດີ ກັນສັ່ນ ລະບົບກັນສັ່ນບໍ່ມີເນາະ ແຕ່ວ່າເອົາເພິ່ນຖ່າຍນີ້ ສີກະພໍຂັ້ນສ່ຳນີ້ແຫຼະເນາະພີ່ນ້ອງ. ນີ້ ອັນນີ້ກະບໍ່ຄືບໍລິເວນສວນກ້ວຍ ໂອ້ຍ ຫຼາຍ ຕົ້ນກ້ວຍ ຕົ້ນກ້ວຍ ນ້ອງປາກະປ່ອຍສອງສາມປີແລ້ວບໍ່ໄດ້ເອົາເດ້ ໂອ້ຍ ປາຫຼາຍ ປາລາດບໍ່ ຫຼືປາທຳມະຊາດກະມີ. ອັນນີ້ຄືໜອງແມ່ແຂກເນາະ ໜອງບ້ານສວນເນາະ ບ້ານສວນພິສັງ 2019 ເພິ່ນເວົ້າເນາະ ເພິ່ນເຮັດບ້ານສວນ ນີ້ເນາະ ບໍລິເວນເດີ່ນກວ້າງ ເພິ່ນເກດນີ້ກະລົດເກດ ລົດລຸ້ນໃໝ່ ແທຣັກເຕີລຸ້ນໃໝ່ເນາະ ດຸດໄດ້ໄຖໄດ້. ເພິ່ນເຂົ້າມາດຸດ ບຸກເບີກ ປູກມັນກະຖືວ່າຄ່ອນຂ້າງອັນນັ້ນລະ ປູກແນວໃໝ່ເນາະ. ອັນນີ້ໄດ້ຣີວິວໃຫ້ພີ່ໃຫ້ນ້ອງໄດ້ເຫັນເນາະ ວ່າສວນເພິ່ນນີ້ຖືວ່າກວ້າງສົມຄວນ ແລ້ວກະປູກຝັງກັບ ນ້ຳນີ້ບໍ່ແຫ້ງເນາະ ເດືອນ 5 ນີ້ເນາະ ນ້ຳໜອງສານີ້ເອົາຂຶ້ນມາຫົດ ເພື່ອອອກຕົນຍາດໂຍມເນາະ ເຂົ້າມາກິນມາທານບໍ່ ຫຼືວ່າມາເຮັດວຽກຕ່າງໆ ກະກິນນຳກັນນັ້ນແຫຼະເນາະ ພີ່ນ້ອງ. ເພິ່ນວ່າແນວນັ້ນ ເພິ່ນບໍ່ຖີ່ດອກ ຢ້ານແຕ່ບໍ່ໄດ້ກິນຕອນນັ້ນລະ. ບໍລິເວນບ່ອນຢູ່ຫັ້ນລະ ຍັງເລີ່ມປູກຜັກຢູ່. ບ້ານສວນກະຕິດສາຍທາງເລກທີ 12 ເນາະ ສາຍທາງເລກທີ 12 ເມືອງທ່າແຂກ ແຂວງຄຳມ່ວນ ຄືບ້ານເຫຼົ່າງົວພີ່ນ້ອງ. ອັນນີ້ກະບໍລິເວນທົ່ງໄຮ່ທົ່ງນາ ແຕ່ວ່າແຕ່ກ່ອນນະເປັນປ່າເປັນດົງຊ້າງດົງເສືອ ດຽວນີ້ກະມີການພັດທະນາເກີດຂຶ້ນເນາະ. ຖ້າບຸກຄົນໃດສົນໃຈຢາກມາປູກມາຝັງ ເຂົ້າມາໄດ້ເລີຍ ກະຍິນດີຕ້ອນຮັບ ເພິ່ນວ່າແນວນັ້ນເນາະ ພີ່ນ້ອງເນາະ. ບ່າວແປງໄດ້ຣີວິວໃຫ້ພີ່ໃຫ້ນ້ອງໄດ້ເຫັນເນາະ. ໂຕນີ້ກວ້າງພໍສົມຄວນຢູ່ເດ້ພີ່ນ້ອງ ກວ້າງພໍສົມຄວນຢູ່. ເພິ່ນເກດກະລະອຽດຢູ່ ແຕ່ວ່າຍັງເປັນດິນແຂງໄດ້ ຂຸດລົງອີກເນາະ. ຢາກປູກຫຍັງກະໄດ້ ກະຊິໄດ້ໝ່ານ້ຳໄວ້. ກວ້າງ ກວ້າງອະລັງການເນາະພີ່ນ້ອງເນາະ. ຊິເປັນເຟສບຸກ ແລະ ຢູທູບເນາະພີ່ນ້ອງເນາະ ໃຫ້ພາກເຂົ້າ FC ເນາະພີ່ນ້ອງ ແລ້ວເຂົ້າໄປຕິດຕາມນະ ທາງຊ່ອງບ່າວແປງບັນນາ ພີ່ນ້ອງເຮົາ. ຝາກເຂົ້າໄປເປັນກຳລັງໃຈ ພໍໄດ້ເຮັດຄລິບຕໍ່ໄປພີ່ນ້ອງ. ຕອນນີ້ນະ ບ່າວແປງໄດ້ຣີວິວໃຫ້ເບິ່ງເນາະ ກັນເບິ່ງ ເພິ່ນກະຢາກໃຫ້ຣີວິວໃຫ້ເນາະ ເພິ່ນເຈົ້າພາບເພິ່ນທາງແມ່ແຂກເຮົາ ເພິ່ນຢູ່ບ້ານລາງົວ ເມືອງທ່າແຂກ ແຂວງຄຳມ່ວນ ອອກມາເຮັດພັດທະນາບ້ານສວນນີ້ເນາະ. ນີ້ເດ້ ໜອງສະເພິ່ນກະໄດ້ພີ່ນ້ອງ ກວ້າງຢູ່ເດ້ພີ່ນ້ອງເອີຍ ຖືວ່າອຸດົມສົມບູນພີ່ນ້ອງເນາະ. ອັນນີ້ກະເປັນທາງເຂົ້າ ນີ້ ເຂົ້າມາກະຊອຍສວຍ ອັນຊາຍສວຍກັບຜີປ່າຊ້າເນາະ ແຕ່ກະບໍ່ຢ້ານດອກເນາະ ເພິ່ນກະຢູ່ໃຜຢູ່ມັນເນາະ. ອັນນີ້ກະເປັນດິນເພິ່ນ ດິນແມ່ແຂກເນາະ. ນີ້ ສວນກ້ວຍກະງາມໆເນາະ. ອັນນີ້ແມ່ນຮົ່ມ ມີແຕ່ຮົ່ມໄມ້ຮົ່ມຕອກເນາະ ປູກໄມ້ປູກອັນນັ້ນ ບ່ອນຈອດລົດຈອດລາງອຸດົມສົມບູນພີ່ນ້ອງ. ໄຟໂຊລາເຊວກະມີເນາະ ເພິ່ນໃສ່ຕົ້ນໝີ່ຕົ້ນມ່ວງຫຼາຍ. ນີ້ ຄລິບນີ້ກະຊິພໍປະມານນັ້ນເນາະພີ່ນ້ອງເນາະ ໄດ້ຣີວິວໃຫ້ພີ່ໃຫ້ນ້ອງເບິ່ງເນາະ ຊິເປັນທາງໃນ ແລະ ທາງນອກເນາະ. ພີ່ນ້ອງຊາວໄທເຮົາ ຫຼືວ່າ FC ຜູ້ຕິດຕາມເກົ່າ ຕິດຕາມໃໝ່ທາງຊ່ອງບ່າວແປງບັນນາເນາະ. ຄລິບນີ້ກະຄຳວ່າສະບາຍດີ ໄປກ່ອນເດີພີ່ນ້ອງເດີ ໝົດສູ່ຜູ້ສູ່ຄົນ. ກະເຮັດມາ ເຮັດຂັງລົມ ຂັງລົມ ຢ້ານລົມພັດລົມແຮງເນາະ ເວລາຫຼັບເວລານອນມັນກະພໍໄດ້ອຸ່ນພີ່ນ້ອງ. ສວນກ້ວຍກະຫຼາຍ ຄືບ່າວແປງໄປຣີວິວໃຫ້ເບິ່ງລະ ມີທຸກຊະນິດເນາະ ສວນກ້ວຍເພິ່ນກະໄດ້ເນາະ ຫຼາຍ. ໜອງປາພາກນັ້ນກະມີຫັ້ນນະ ແຕ່ວ່າບໍ່ໄດ້ໄປຖ່າຍໃຫ້ເບິ່ງ. ດິນກະກວ້າງຫຼາຍພີ່ນ້ອງເນາະ. ອັນນີ້ເພິ່ນວ່າບ້ານສວນເນາະ.